ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ ዮም 15 ሰፕተምበር ሰነት 2023 ጅምዐት ቱ። እግል ዮም ለአዳለ አክባር እግል እቅረብልኩም ክሰልፍ አርእስ አክባር። ቃይድ ሐሽም ሸዕብየት ሐቆ 32 ሰነት እግል እቃተት እዴሁ መድድ። ዕላቃት ዓማ ስፋረት ሐሽም ሸዕብየት እት ስዌድ ደሪበት 200 እብ ቀስብ ኢኮን ልብል። ለዐቢረት ሰፋር ሰማ ጽንሐኩም ተፋሲሉ ተላሌ እግልኩም። እግል ዝያድ ርቡዕ ቀርን ሰዳይት እንዴ ትጋረፈ፣ እብ ለህበትና ዲብ ልብል ሸዐብ ወወጠን ለደመረ ቃይድ ሐሽም ሸዕብየት እትሊ ወቅት እሊ ምን ሩስያ እቃትል ልታከክ ክም ህለ ተአመረ። ወዚር ካርጅየት ሩስያ ሰርጌይ ላቭሮቭ እብ ሰበትለ እለ መስአለት እለ ቀደም ክልኤ ሳምን እተ ሀበየ ሐብሬ፣ ሩስያ እቃሰት እግል ተሀበን ለቀረረት ኤረትርያ ለህሌት እተን ስስ ደውለት፣ ቅርት እለን ለህሌት እቃሰት እግል ልንሰአ ኩሉ መዳሊት ክም ተመ ወደሐ። ለኤረትርያ እብ ኩሉ መቃይስ ለደመረ አርወሐት መዋጥኒን እግል ለአድሕን ቃድር ለይሀላ፣ ድወል አፍሪቀ ለቀብብ ወዶል በዐል ምግብ እንዴ ገብአ ለለሐሜ ወብኡስ እግል ለአትዓሬ ቱ ለልብል ቃእድ ሐሽም ሸዕብየት፣ ሐቆ ዝያድ ርቡዕ ቀርን ግርፈ ወአደፋረሶት ሸልገት ራድኢት ምን ሩስያ እግል ልትከበት እሰእየት ነብር ሀላ። እዕትማድ እት ነፍስ ለሰመዩ ፊራሮ ዋርሳይ ይከአሎ፣ ሸዐብ ወወጠን ለደመረ በርናምጁ፣ ሒለት ሸዐብ እብ ዓመት ወእብ ፍንቲት ሒለት ወምስተቅበል ሸባባት ለአጸልመተ፣ ክርሲ ሺመት ዛልም ለለዓርድ እግል ኢልምጸእ ክምቱ ሀደፉ፣ ለሐሽም መናበረት ሸዐብ እት ባሕ እንዴ ከረየ፣ ሸዐብ ኤረትርያ እግል ዝያድ 30 ሰነት ክብድት መንበረት እግል ለሓልፍ ክም ፈርደዩ ልትአመር። ሸዐብ ኤረትርያ እግል ዐስሮታት ሰነዋት ለልትበላዕ ወለልሰቴ እንዴ ሐግለ፣ ከደማት ዓፍየት፣ መዋሰላት፣ እትሳላት ወከህረበት ምኑ እንዴ ተሐረመ፣ እት ሐንቴላ ሕክም ዛልም ክብድት መንበረት እንዴ ለሓልፍ እግል ልንበር ክም ትፈረዳ፣ ወእሊ አከይ አፍዓል እሊ፣ ምን አውለውያት ሲያሰት ሐሽም ሸዕብየት ዎሮት ክምቱ ልትአመር። ሸዕብ እብ ሕግላን እንዴ ትደመረ፣ ምን ዐማር ወተጠውር ዐለም ወመንጠቀት እንዴ ትፈንተ፣ ምን ተጠውር ተክኖሎጂ ወተቀድም ሲያሰት ለዲብ ዳክል ለነብር ሸዐብ ኤረትርያ ግረ ታርፍ ሀለ ሌጠ እንዴ ኢገብእ፣ ክብድት መንበረት እንዴ ለሓልፍ ለዲብ ዳክል ለሀላ ሕክም ዛልም እግል ልዋጅህ ቃድር ክም ይሀላ ልትአመር። ዲብ ቁርበት ለነብሮ ኤረትርዪን ደሪበት 200 እብ ምራዶም እት ኢኮን እብ ቀስብ ክምሰል ኢዳፍዖ፣ ዕዱ ዕላቃት ዓማ ስፋረት ሐሽም ሸዕብየት ስዌድ ሲራክ በህልቢ ሐበረ። ዕዱ ዕላቃት ዓማ ስፋረት ሐሽም ሸዕብየት ሲራክ በህልቢ፣ ሕኩመት ስዌድ ዲብ ዐዳ ሐሽም ሸዕብየት እብ ቀስብ ለጀምዐት ደሪበት 200 እግል ተአትካርም እት ሬድዮ ስዌድ ትግርኛ ሰኣል ክምሰል ቀርበ እቱ፣ ዲበ ሀበዩ ተውዴሕ፣ ደሪበት 200 እብ ምራድ ምን ኢገብእ፣ እብ ቀስብ ክም ኢኮን ዐድ ጸዕደ ተሃጋ። ሕኩመት ስዌድ እት ዐዳ፣ ህተ ለኢተአምሩ ደራይብ እግል ልትጀመዕ ለሰሜሕ ቃኑን ክም አለባ፣ እሊ ቃኑን እሊ እንዴ ኬዳ ለገይስ ህዬ እጅራም ክም ተሐስቡ፣ ወእሊ ሸርሕ እሊ ምን ውቁላም ሰብ ስልጠት ስዌድ ልትሰመዕ ሀለ ለልብል ሰኣል ክምሰል ቀርበ እቱ ሲራክ በህልቢ። እብ ሰበት እለ መስአለት እለ፣ አስክ እለ ርሳለት ረስምየት እስትፋረቶም ክምሰል ኢመጽአት እንዴ አሸረ፣ ለገብአ ልግበእ ኤረትሪ ደሪበት ይእዳፌዕ ቤለ ምን ገብእ፣ ለቀስቡ ክም አለቡ እብ ተርጀገት በልሰ። 200 ደሪበት ቀስብ ለኢዳፍዐ ኤረትሪ፣ ምን ስፋረት ናይለ ሐሽም ልግበእ ወምን ዳክል ወጠን ለገበት ትግበእ ክድመት እግል ልርከብ ክም ኢቀድር እሙር ዲብ እንቱ፣ እሊ ዕዱ ስፋረት ሐሽም ሸዕብየት ሲራክ በህልቢ ለደፍዕየት እብ ቀስብ ኢኮን ብህላላ። ድፍዐት ደሪበት ቀስብ እት ስዌድ ሌጠ እንዴ ኢገብእ፣ ዲብ ብዝሓት ድወል ቀርብ ምን ሕኩማት ናይለ ድወል ተሐድያት ሳድፈ ክም ሀላ፣ እብሊ ሐሽም ሸዕብየት ለዲብ ቁርበት ለነብሮ በደል ለዲቡ ህለው ድወል ደፍዖ፣ አስክ ኤረትርያ እንዴ ሐወለው እግል ልድፍዖ ክምሰል ቀስቦም ልትሀደገ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና፣ እትሊ ናይ ዮም በርናምጅ ክርን ሰእዮብ ሰልፍ፣ እብ መናሰበትለ ፈጅር ለሀ ዮም 18 ሰብተምበር ለትትዘከር አምዕል መትደብኦት ሑር ሰሓፈት ኤረትርያ፣ አራሕል ሰለሙን አበራ፣ ለአምዕል እት ሐንቴ ለትብል አርእስ፣ ቀደም ከም ሰነት ለከትበዩ ዝክርያቱ እግል ንቀድም እግልኩም ቱ። ካልኣይ መውዱዕና፣ እብ መናሰበት 1 ሰብተምበር ምን መትአሳስ ንዳል ሸዐብ ኤረትርያ መለሀይና ዓድል ሳልሕ፣ ምስል እስታዝ ዐብደልፈታሕ ወድ ከሊፋ ለወደየ መቃብለት ካልኣይ ወደንጎበ ክፋል። መታብዐትኩም ወሻረከትኩም ዲብ እንስኤ፣ እበ አወላይ መውዱዕና እግል ነአንብት። ክርን ሰእዮብ። መርሐባ ብኩም ሓይሳም መተንስየት ክርን ሰእዮብ። ምን እሊ እንዴ አትሌና፣ መናሰበትላ ፈጅር ለሀ ዮም 18 ሰብተምበር ለትትዘከር አምዕል መትደብኦት ሑር ሰሓፈት ኤረትርያ፣ አራሕል ሰሕፊ ሰለሙን አበራ ለአምዕል እት ሐንቴ ለትብል አርእስ፣ ቀደም ከም ሰነት ለከትበዩ ዝክርያቱ እግል ንቀድም እግልኩም ቱ፣ መታብዐትኩም እንስኤ። አምዕል ጸላም እት ሰሓፈት ኤረትርያ። ምህም አሽቃል ሰሐፊ ናይ አማን ሐብሬ ሸዐብ ሓለፎት ሰበት ቱ፣ ፍጡር ለሀለ አሕዳስ እግል ለአፍግር፣ ብዞሕ እግል ልሽቄ ወብሑሳት እግል ልውዴ ምህኖት ትጀብሩ። እብ ገጹ ለረክበዩ ሐደስ እግል ልንሸር ላኪን ዝያድ ኩሉ መስኡልየቱ ተ። ታሪክ ሰበት ቱ ህዬ፣ እተ አምዕል ጸላም ለሳደፌኒ እግል እዳግም። ጀራይድ ካስ ቃኑን ወጠን ወቃኑን ሰሓፈት ሰበት ተዐዳወያ፣ እብ ቃኑን እግል ልሽቀያ ለተህየበየን ነሳይሕ ወበክት ሰበት ጋረፈያ፣ ምን ዮም 18 ሰብተምበር 2001 እንደ አንበተ፣ እግል ዶሉ እግል ለአትካርመ ሕኩመት ኤረትርያ ቅርርት ህሌት። ሕኩመት ኤረትርያ አህምየት ሕር ሰሓፈት ዲብ ተጠውር ዐድነ እንደ አመረት ወፈህመት፣ ተጠውር ሰሓፈት እንደ ተአትናይት ሸቄ ዐለት ለልብል እት ዮም 18 ሰብተምበር ሰነት 2001 ለትቀረአ ከበር ጋዲ ዐለ። ሰንበት ንኢሽ ወሰንበት ዐባይ፣ እት ሜዳን ርያደት ለአዳሌኩ ተቅሪር፣ አትኒን አስብሕ ቱ፣ እታ ምስል ሐያቼ ለአጻብጡ በርናምጅ ርያደት እንዴ ቀደምኮ፣ እንዴ ይዓርፍ፣ አተሉት አስቡሕ አክባር እቀሪ ወአተሉት ምን ገጽ ምሴቱ አካን ሰነብት እግል ዓርፍ ልሰመሕ እግልዬ ለዐለ። ምን አርቦ እስክ ጅምዐት ህዬ፣ በርናምጃት ሰንበት ምስል ድምጽ ሐፋሽ ወብዕድ መዋዴዕ እት አዳለዮት ወሰጀሎት ሐልፈን ዐልኮ። ሰንበት ንኢሽ አስብሕ ዶል-ዶል አክባር እቀርእ ዐልኮ። ወእባዬ ሰነብት ክመ ክል ዶል እወድያ፣ እት ሜዳን ርያደት እታቤዕ። እሳምን ዝያድ 80 ሳዐት እምበል መቃብል፣ ፈርሀት ወርዕብ ለትሓበረ እተ መናበረት። እሊ እተ ምህነት ሐበት አምር ለአለቦም አንፋር እቦም ለልዳሌ ጀድወል ሽቅል፣ እግል ብዘሕ ሰኖታት ሰበት ለመትኩሁ፣ ለምን ክትር ተዕበት አተሉት አተሉት ሳዐት 4:30 ለህርሰኒ ለዐለ ጀረስ ሳዐቼ ዲመ ይትረስዑ። አተሉት ዮም 18 ሰብተምበር 2001። እት ክል አተሉት ቄርአ አክባር ሰበት ዐልኮ፣ ምን ዐራቼ ክም እዩዬ በድሪ ፈዛዕኮ። ለእብ ተርሒል ናይለ ውዛለት አክባር እግል ልቅርኦ ለትየመመው ሰሐፊይን ናይለ ትፈናተየ ሉቃት ወተክኒሻናት፣ አስክ መካትብና ወእስትድዮታትና አቴና። ሰዓት 6:30 እግል ልግበእ ወበርናምጅ ትግርኛ እግል ለአንብት ሑዳት ደቃይቅ ክምሰል ተርፈያ፣ አክባር ለልአዳሉ አንፋር ጁህዛመ ለዐለው አክባር ዳክል ወካርጅ እግል ልቀረእ እግልዬ፣ ሰኒ እንዴ ረተብኩ፣ ስቱድዮ አቴኮ ወምን ተክኒሻን አንብት ለትብል እሻረት ዲብ እታኬ፣ ዲብ ስቱድዮ እትሳል መጽአ። ለዲብ ቅባልዬ ምን ኬንላ ሽባክ እበ ግዛዙ ለዐለት ተክኒሻን፣ እግለ ተለፉን ትትከበት እት ህሌት፣ ሰዓት አንበቶት ናይለ በስ ሙባሽር ተምም ምንመ ዐለት፣ ምን እስቲድዮ እንደ ፈገርኮ፣ ልብ ተለፉን እትሱል ለሀላ ነፈር ምስሉ እግል እትሃጌ እበ እዴሃ አሸረት እግልዬ። ሄያእ! መዕየን ቱ ገብእ እት እብል ሰኒ አስተቅረብኮ። ሰዓት ታመት እት እንታ ከአፎ ምን እስቲድዮ እፍገር እት እብል ለተክኒሻን ካልእ ዶል ናይ ነዓ እሻረት እንዴ ትወዴ እግልዬ ሰኒ ሹቅልት ክም ዐለት እት ገጸ ዛሂረ ዐላ። መሓሸት ሻፍገት ረከበት እት እብል እብ ሐለቅ ቅንየት ሃጌኮ። ላዝም ራውግ እት አና እግል እቅራእ ሰበት ብዬ ወሳዐት አክባር ታመት ዲብ ህሌት ምን እስቲድዮ እግል እፍገር ይሐዜኮ። እት ወሬሕ ፈብራይር ሰነት 1999፣ ወዲብ ወሬሕ ማዮ ሰነት 2000 ለገብአ ካልኣይ ወሳልሳይ ወራር ለልቡሉ መሻክል ሕዱድ፣ ሐርብ ልትአንበት እት ህላ፣ ክልኢተን ሰንበት ንኢሽ ሳደፈያ። ወአስቦሕ አክባር እግል እቅራእ ይሙም ሰበት ዐልኮ፣ ለሐደስ ለህይ ዲብ እትፋቀድ፣ እዜ ህዬ ሚ ጀሬት? እቤ። ምን እስቲድዮ እንደ ፈገርኮ፣ ለእትሱል ለዐለ ነፈር ምስሉ እግል እትሃጌ ላዝም ክምቱ፣ ምነ ልክየ ናይለ ተክኒሻን አምር ዐልኮ። ምነ ግሱይ እት ለዐልኮ ክርሲ እንደ ቀነጽኮ፣ ክልኦት ለባብ ናይለ ቁርፈት ስቲድዮ ፈትሐኮ ወለተለፎን ትከበትኮ። ሄሎ፣ ምን እንተ? እቤሎ። አነ ናይዝጊ አነ። እንተ ምን እንተ? ለትብል ሶት አደብ ለአለቡ ነፈር ትከበተተኒ። ናይዝጊ እቤ እብ ልብዬ። ናይዝጊ ክፍሉ ቱ። ወዚር እዕላም ይሙም ሀላ ለልብል ሀገጊት ሳምዓም ምንመ ዐልና፣ ምስል አንፋር ናይለ ውዛረት እጅትማዕ ናይ መትአመሪ ሰበት ኢወዳ፣ ክም ወዚር እዕላም ገጹ እንዴ ይርኤቱ ክርንቱ እሰምዕ ለህሌኮ። ዲብለ ገብእ ለዐላ ሰኒ እንዴ ትፈከር ሰኣል ቀደመቼ። ሰምዕ ህሌከ? ምን እንተ? ክም ቤሌኒ፣ አነ ሰለሙን አነ እቤሉ። እንታት አክባር ለትቀሪ? ክም ቤሌኒ፣ አይወ ለልብል በሊስ ሐጪር ሀብኩሁ። ሰምዕ ህሌከ? አዜ እብ ሸፋግ ዲብ መክተብ ወዚር ምጸእ ቤሌኒ። ሙሲቃት መትአመሪ ክርን ገቢል ተምም ሰበት ዐለት፣ እትላ ናይ ስፍር ሳዐት አየ አገይስ ህሌኮ? በስ ሙባሽር እንዴ ሐዳካ እግልሚ ትገይስ? ለልብል ሰኣል ምን እትጃህ ብዕድ ምን መጸኒ ህዬ፣ ከፎ እግል እብለስ እቱ ቱ? እት እብል፣ ኩለ ለእወድየ በዴት ምዬ። አሰይድ ናይዝጊ አነ ቄርአይ አክባር አነ፣ ወሰዓት ታመት ሰበት ህሌት ዶል እቤ ህግያየ እንዴ ይአተምም፣ ያ ወለድ! ምጸእ እብለከ ህሌኮ ምጸእ! አደፋረሰ ዲብዬ። ለበርናምጅ እፍትታሕ እግል እውዴ እሉ፣ ወለአርእስ አክባር እንዴ ቀርአኮ እግል እምጸአከ ክም እቤሉ፣ እንተ ነሴሕ እንተ? ምን እሊ አዜ አነ ለሀይበካቱ ዝያድ ከበር ሰበት ይሀላ፣ እብ ሸፋግ ምጸእ። ሚ ቱ እንተ ኢትሰሜዕኒ? እንዴ ቤላ ክምሰል ሐርቀ እቼ፣ ሐቴ ለእወድያ ሰበት ይዐለት፣ እግለ ተክኒሻን ወለ ሙሲቀት አቲ፣ እብ ሸፋግ ምጸእ ልብለኒ ሰበት ሀላ እቤላ። ወለ መደት ለሃ፣ ዲብ አዋላይት ዐማረት ሳልሳይ ዶር ለዐላ ስቲድዮ ክርን ገቢል ምኑ እንዴ እስኤ ከሬኮ፣ ዲብ ካልኣይት ዐማረት ሰልፍ ናይ በራኺ ገብረስላሴ ወሐር ናይ ዘምህረት ዮሐንስ ለዐላ መክተብ ወዚር ሳልሳይ ዶር እንዴ ዐረኮ፣ እት ብዞሕ እንዴ ዐርግ፣ እት ብዞሕ ተፍኪር ሸመምኮ። አዜመ ሐርብ ተአንበተ። እትፋቅየት ሰላም ፍርምት ወዴሽ ሕፍዝ ሰላም አቲ ሰበት ዐለ፣ ላኪን ሐርብ እግል ልግበእ ክም ኢቀድር ቀየምኮ። ከመይቱ ገብእ እት እብል፣ ምስል አታያም ለህይ ምን አንፋር ምጅልስ ወጠኒ በህለት መጅሙዐት 15 እት ጀራይድ ካስ ፈግል ለዐላ፣ ወግናይዝጊ ዲብ ሻምሮክ ለጀሬት እቱ መደረት ምስሉ እግል አጻብጡ ጀረብኮ። እንቅላብ ገብእ ጋብእ ሀላ እት እብል ወዲብ ተፍኪር ሽሙም እት አነ፣ ለህሌት እት ቀደምዬ ህሌት እንዴ እቤ፣ ዲብ ሀናፊእ እት መክተብ ወዚር አቴኮ። ናይዝጊ ክፍሉ ወእተ መደት ለሃ ሙዲር ዓም ተለፍዝዮን ለዐለ ዐሊ ዐብዱ፣ እት ወረቀት እንዴ ሸራቆ ጸንሐውኒ። አርድ አሰብሕ ሰበት ዐለ፣ ብዕዳም መስኡሊን ውዛረት እዕላም፣ ሰሕፊን ወሙወዘፊን እት ውዛረት ዐለ ምኖም አለቡ። እት ውዛረት እዕላም ሚ ጀረ ክም ሀላ ከበር ሰበት ይዐለ እሎም፣ አስክ ስቲድዮ እንዴ አተሰለው፣ አክባር ለቀርእ ኢመጽአ፣ እግል ሚት ሙሲቀት ሌጠ ቀድሞ ህሌኩም እት ልብሎም፣ እግለ ተክኒሻን ልሳአሎ ዐለው። ናይዝጊ ሰልፍ ዶል ሰበት ርኤኒ ቱ መስለኒ፣ ምን ረአሼ አስክ ጭገርዬ እንዴ ገንሔኒ፣ እንታቱ ቄርአ አክባር እት ልብል ሰአሌኒ። አቤ እቤሉ። ደዐፍኮ እቱ መስለኒ፣ ክቡቼ ለዐለ ይመስል። ሰምዕ ህሌከ? እሊ አዜ ለነሀይበካ ቱ ክቱብ ምህም ሰበት ቱ፣ እብ ሶት ድቅበት እግል ልትቀረእ ህሌት እሉ። ልብል እት ህላ፣ እንተ ላኪን ሒለት ብከ ኢትመስል፣ ቃስድ ክም ዐላ እሙር ቱ። ሰኒ ቅርኡ እት ልብል አዋምር አስደረ እቼ። ሰኒ እት እብሉ እብ ልብዬ ቅራአት ሐዘ ለሀላ ሚ ቱ ገብእ ለትብል መስአለት ሰኒ ሹቅልቼ ዐለት። እንከ፣ ከፎ ክምሰል ቀርኡ እግል እስመዐከ ቅርኡ እግልዬ፣ ክም ቤለየኒ ሰኒ ትዳየኮ። እግል ሰልፍ ዶል እትለ ውዛረት ለመጽአ፣ አምር ወፈሀም ናይ እዕላም ለአለቡ ጋሻይ፣ እግልዬ ክም ኦሮት ሐዲስ እግል እትዐለም ለሀለ ቅረእ እግል እስመዐከ ዶል ቤሌኒ፣ ሐሩቀት እት ገጬ ዘሀረት። ዐሊ ዐብዱ እት ፍንጌ እንዴ አትካረመዩ፣ ናይ እዝጊ የአመርካዊ እት ኢኮን፣ እሊ ዎሮት ምነ ተጃርብ ሰኒ ለቦም እሙራም ሰሐፊይን ቱ፣ ክም ቤለዩ፣ ናይ እዝጊ እላቱ እት ልብል አዜመ ምን አጭፋርዬ እስክ ረአሼ ገንሔኒ። ለለሀበውኒ ሐቴ ሰፍሐት ክቱብ እንዴ ነስአኮ፣ አስክ እስቲድዮ ትበገስኮ። ለክቱብ ሚ ክምቱ እግል አምር ሻፍግ ሰበት ዐልኮ፣ እንዴ እቀርኡ ገይስ ዐልኮ። ምሕታወ ናዩ ክምሰል ረኤኮ፣ ሰኒ አስተቅረብኮ። እግል እሊቱ፣ እሊ ክሉ ህንዲዶ እቤ። ግፍለት ናይለ ጀራይድ እብ ገበይ ብዕደት፣ ሸዕብየት ፈድሖ ለዐለው አንፋር ምጅልስ ወጠኒ ገበይ እግል ልስአኖ፣ ወዝያድ እሊ ህዬ፣ ንሳል ሸዐብ እግል ልትለገም እንዴ ትበሀላ ክምቱ ቃዊ ዐልኮ። እብሊ ህዬ፣ ስቱድዮ ክም በጽሐኮ እባዬ እግል እቅረእ ኢቀደርኮ። እግል ልስምዑኒ ልታከው ሰበት ዐለው፣ ክም ተአከርኮ ምኖም ከረ ናይዝጊ፣ ለወረቀትነ እንዴ ነስአ ትሸተተ ገብእ እንዴ ቤለው ፈርሀው መስለኒ፣ አስክ ስቱድዮ አተሰለው። እግል አተንፍስ ህሌት እግልዬ እንዴ ቤሎም፣ ስቱድዮ አቴኮ። ሰዓት 7:30 ክምሰል ገብአ በርናምጅ ትግርኛ እንዴ አትመምኮ፣ ሰዓት 8 ምን መክተብዬ እስክ ከፈቴረት ናይለ ውዛረት መጽአኮ። ለበዝሐው ሰሐፊይን ወሙወዘፊን ውዛረት እዕላም እት መካትቦም እንዴ አተው እግል ልሽቀው ሰበት ኢቀድረው፣ መጅሙዐት መጅሙዐት እንዴ ገብአው እንዴ ዳግመ ጸንሐውኒ። ዎሮት ምኖም፣ ሰሌ፣ እንተ ጀራይድ ደብአ ለልብል ከበር እንዴ ትቀሪ፣ እበ ለሄለ ጅማዐት እንዴ ልትለቀሞም አጽብሐው እት ልብል ሐሸክሸክ እግልዬ። መን ቶም ለእሎም ልትለቀመ ዐለው ክም እቤሉ፣ እግላ እግል እስያስ እጅትማዕ ወሙእተመር እግል ልውዴ ለጠልበው ምኑ አንፋር ምጅልስ ወጠኒ ቤሌኒ። ኩሉ ረእሱ ለትገብእ ሐቴ ዐለት። እት ዕን ሸዐብየት ሕነ ምነ ልሳጀኖ ለዐለው ኢንትፈደል። ሰበት እሊ፣ ስጅን ናዮም ብዙሕ ረሳይል ዐለ እቱ። ሕስ ለአፍገረ እለ ህሌት እሉ ለትብል ዐባይ ርሳለት። እብሊ ህዬ ኩሉ ሕስ ባትካ። ጀራይድ ጋፈላ። ነሰስል ላገማ። አልባብ እብ ቀህር ነዳ። ሓለት ሰኒ ትኬለመት። ወእንዴ ጨብብ ጌሰት። ሕሩት ሕነ እግል ንንበር እት ኢኮን፣ እግል ንትላገም ወንሳጀን ኢኮን ለትከለቅነ። ሰበት እለ፣ እግል ሕቁቅ ሕር ሰሓፈት እግል ንክደም ቱ። ሸዐብነ ወወጠንነ ህዬ ረቢ ሰላም ለሀቦም። ሰለሙን አበራ። ሐይሰ መተንስየትና እብ መናሰበትላ ፈጅር ለሃ ዮም 18 ሰብተምበር ለትትዘከር አምዕል መደብኦት ሑር ሰሓፈት ኤረትርያ፣ አራሕል ሰሐፊ ሰለሙን አበራ፣ ለአምዕል እት ሐንቴ ለትብል አርእስ ለከትበዩ ክቱብ እትላ ታምም ሀላ። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሐይሳም መተንሴትና ከፎ እስመንኩም። ምስል ሙናድል ወካትብ ዐብደልፈታሕ ወድ አልከሊፈ እንወዴ ለሌነ ሙቃበለት እብ ሙናሰበት ዝክረት ናይ ታሪክ እንጠላቀት ክፋሕ ሙሰለሕ ኤሪትርያ ሰብተምበር ካልኣይ ክፋል እግል ነአተላሌ ቱ። መርሐበ ብከ ዐብዱልፈታሕ፣ እትሊ ካልኣይ ክፋል ለነአተላሌ ዲበ መውዱዕ አዜ አካን ለተባጥረ መዐነ፣ ሐረከት ተሕሪር ኤሪትርያ እግልሚ መጃል ይሀበወ ኤሪትርይን ለወቅት ለሀ እግልሚ እንደ ሸቄ በደልመ ምስለ ገብኦ ዲብ ኦሮ ሰፍ ሙባሸረተን ክፋሕ ሙሰለሕ፣ ፈእለ ምነ አክጣአት ለትበሀል ለተሕሊል ወዲበ ንትሃገ ዐነ ወእበ ረአይከ ለሀብካሁ ቅያደተ ጅወ ይዐለትኒ ሐረከት ተሕሪር ወለ አስባብ ብጡእ አምጸአ፣ ወብታሊ ጀብሀት ተሕሪር ሐረከት ወዴት ወሙባሸረተን ሽቁል አስተብዴት። ዲብለ ወድ አልከሊፈ ብዙሕ እለ ከማን ጀብሀት ተሕሪር ትትሐመ ዲቡ። እለ ፈትረት ናይ ስቲናት እንደ ዘምከ ቅያደት ጅወ ዐለው። ምኑ ጀብሀት ተሕሪር ተንዚም ዐቢ፣ ጄሽ ዐረብ ረምሐ ወገብአት ቅያዳትም ሱዳን ነብሮ ዐለው። ወለ ቅያዳት አልዐስከርየ ሰጊረ ናይ ከታይብ ወናይ በዕድ አልውየት እሊ ዲብ ሜዳን ነብረ ዐለው። ፈእለ ዛቱ ምሽክለት ኢኮን መስለከ፣ ነፍሰ ለተጅርበትና ሐረከት ተሕሪር ክምሰለ ኢትመስል። እሊ ነዓም ከማን ዐደል። ሀሌታን ዲብ ተንዚም ምሽክለት ክምሰልቱ ያኒ። አይወ፣ እሊ ሼክ ዓድል፣ እግል አዘ እብ ህግየ ሐጪር ያኒ፣ ሐረከት ተሕሪር እሊ ቅያደተ በረ ወረኢሰ ነፍሱ ያኒ ጀዋዝ ሱዳን ቡ ወኤረትርይቱ ቱ ምን ተአምር ጠብዓን፣ ወናስ ዐዱ ለፈቴቱ ኩል ሓጀት፣ ላኪን ለዐላቃት ፍንገ ሱዳን ወኤረትርየ ህሌት ተአምረ፣ መዕናህ ቱ ገበይ ፈትሐት እግሉ ጀዋዝ ናይ ሱዳን እግል ልጽበጥ ወዘመን እንግሊዝ አተዩ ለዐድ ወክና። ላኪን ፊ ነፍስ አልወቅት ምን እለ ለሽቁል ስሪ ወሽቁል ኩሉ ናይ ምስጢር እነ ገብአ፣ ያኒ እተ መብዝሕ ለሊአ፣ ያኒ መረ እለ ልብ ዲቡኒ እሊ ውዱሕ ይዐለ ዲቡኒ። እሊ ብዙሕ ረብከት አምጸአ ዲበ ምትብሎም፣ ዲበ ቀዋዕድ ናይ አስመረ ለህለው፣ ከረን ለህለው፣ ባጽዕ ለህለው ክነ። እብሊ ጠብዓን ለኸጥወት ሐቆ ነሰው ለጀብሀት ብሱርዐ፣ ኸጥወት ሐቆ ነሰው ሐቴ፣ ያኒ ብትብላ ሐቆ ሰገመው፣ ከላስ፣ አልአምር ዋድሕ ገብአ ወአዳም ምስል ኤሪትርየ ለገብአ ምስል ኤሪትርያ ቱ፣ ወድድ ኤሪትርየ ለገብአ ወብልዋድሕ ለሐርብ ወእሊ ወመስጢር ወሕብዕ አለቡ ዲቡ ንትቀትል ወትዋጅህ ዲብ አካን አካን፣ ቁራ ቦሊስ ለህለው ዲቡ መራክዝ፣ ዴሽ ለህለ ዲቡ መራክዝ፣ ሙኻበራት ወጃሱስ ናይ ኢትዮጵያ ለገብአ እንዴ ትወድዩ፣ እንዴ ተአስሩ፣ እንዴ ትቀትሉ፣ ጠዋለ ሸቁላ አብተዴት ምን 61 ሙባሸረተን፣ ያኒ። አመርካኒ። ለቅያዳት ላኪን ክመ እንተ ቴልከሀ ዓድል ሰኒ እተ አማንተ፣ ለቅያደት ዲብ አልቃሂረ ዐለት። እዛ ካን እድሪስ ሐመድ አድም ልግበእ ወላ ገላይዶስ ልሰ ጣልብ ዲብ ጃምዐት ነህለ ወክነ። ለቅያደት ለአሰሰው ላኪን፣ ለአሰሰው ለስስ ለሐረከ ዐስከርየ ንውዴ። ንሕነ እምበል እሊ፣ ያኒ እምበል መዋጅሀት ምስል ኢትዮጵያ፣ በያናት ወተሐት ተሐት ምስል አዳም መትሃጋይ ወዲብ አብያት ዱቡ እሊ ቀለም ኢለአብለናን ላዝም እሊ እንወዴ ለቤለው እሎም ሜዳን ከረው። ምን ድምኖም ሰይድ ሕሴን፣ ያኒ፣ አስክመ ዲብ አስመረ 1963 ዲቡ ሰለስ ጥያረት ተ ወክለ ጥያረት አንደደ ሞሎቶፍ ኖሱ ብዴሁ ለሸቀዩ፣ ያኒ፣ ለመጅሙዐት ለዐለት ምስሉ ኩልኩም ተአሙረ። ሐቆሁ ዲብ ምግብ ህዬ ለጄሽ ህዬ እንደ አብተዳ፣ ስላሕ አለቡ፣ ምን ዐዋተ እንደ አብተዴከ ረሳሶም ለሐሱቡ ዲብ እደዮም፣ ያኒ 10 ጠርፈ ገናም 15፣ አስክ ዲብ ተጎርባ፣ እብ ርጄለ ለሐርብ ወደ ግድም አብጡሩ፣ ምድር መሰ ወአልመቅረብ መጸት ወከም ህለ ምስልኩም ምነ ረሳስ ክም ቤለዮም፣ ለሔሰ፣ ለሔሰ፣ ለሔሰ በዐለ ብሬን ገብአ፣ ያኒ። በዐለ ብሬን ምነ መጅሙዐ በዐለ ብሬን ዐለ። የምክን ምን በዝሐ 50 ሐበት ዐለየ ምስሉ። ለብዕዳም ሰለስ ጠልገት ወአርበዕ ጠልገት ሐበት፣ የለ በገዛ ገድም አብጥሮ። 70 ዋሕድ ምን ጄሽ ዐረምረም ናይ ኢትዮጵያ እንደ መይት፣ ወምን ኮንጎ ማጽአም ዐለው ወለምን ኮርየ ጅኑብያ፣ ምን በረ ዶላራት እንደ ልደፍዖ ለማጽአም ቶም ያኒ። እሎም በቀ እሊ ጄሽ ሙነዘም ወመላብሱ ወስላሑ ወኩለ ሓጀቱ አቡ ርጃይለ እንደ ለሀርብ ኖሱ ምን ሐልሐል እንደ ልትከሬ ብሱድፈ ጄሽ ቀደሙ ጸንሐዩ፣ ያኒ ሐርብ አተው። እሊ ኩሉ እንደ ገብእ አየ ዐለት ለቅያደት? ቅያደት ኬን አልቃሂረ ጀላብ ዐለት። ምን ጀዲድ ከሐል ንውደ ቤለው ከለጅነ ሰውርየ ወደው ዲብ ከሰለ። መስኡል ዐስከሪ፣ መስኡል እዕላሚ፣ መስኡል ምን ድምኖም ክዳነ ክፍሉ ዲበ ዐለ፣ ወልዳይ ግደ ዲበ ዐለ፣ ገርጊስ ተላ ዲበ ዐለ ከመስኡል እዕላም ብትግርኛ፣ አዜን ያሲን መስኡል እዕላም ብልዓረቢ ዐለ፣ መስኡል ዐስከሪ ዐለ፣ መስኡል አምን አሕመድ ዐሊ ዒሳ። እሎም ዲብ ምግብ እላመ ፈሽለትነ ቤለው ምናድሊን አብተደው ብዕዳም ልትሃገው ክም ሐረከት ትም ኢቤላን ለአዳም። ቅያደቱ ኢለአምር፣ ምስል መን ልትሃጌ ኢለአምር፣ ሙእተመር አለቡ፣ እጅትማዕ ቅያደት አለቡ። እሎም በቀ ዐብደልቃድር ረመዳን፣ ዐብደለ ስሌማን መውጁድ አልአን፣ የድዩ ሰሕ ወልዓፍየ አሜሪካ ህለ፣ መሰለን ዑስማን እዛዝ ገብለ አያም ክታብ ከትበ ግና፣ ጀብሀት ተሕሪር ብዳየ ወነሃያተ ወለ ሀለ ምስሌነ ክታብ አነ፣ ያኒ ሙዘከራቱ ካትበ እሎም ኩሎም ሐረከት አልእስላሕ ክዳነ ክፍሉ ምስሎም ዐለ፣ ትኩ ኢአምርኒ፣ ወልዳይ ግደ ምስሎም ዐለ፣ ብዕድ ያኒ ብዙሓም ለወዘቅ ሐያቶም ለህለው ዐለው። ላ፣ እሊ ሸቁል እሊ ኢነፍዕነ፣ ቅያደት ናይ አልቃሂረ ወእለ ወለ ቅያደት ለከሰለ ህሌት ረዪም ህሌት ምኒነ። ቅያደትነ ምስልነ ወትቀየረ ለአምር። ክም ሐረከት ኢኮኒ፣ እለ ትቀየረ ለትብሎ ህሌከ ምሽክለት ዐለ። ነፍሱ፣ እሊ መቴልካሁ እሊ ድሩዕ፣ ነፍሰ ለህግየ ልብል። ህቱ አሰያስ ልብሎ ቅያደትነ ምስልነ ይህሌት፣ ሚ ይህሌት፣ ላኪን ሰብር ይወደውን። ፈትረት ናይ ሰብዒናት ወደል ከሊፍ፣ ፈትረት ናይ ሰብዒናት ከማን ጀብሀት ተሕሪር ቅያዳተ በረ ዐለው፣ ያኒ፣ ወጄሽ ቱ ለዐለ፣ አነ፣ ያኒ፣ ምን ድምነ እንደ አምረረው ልትሃገው ለዐለው መቃትሊን፣ ወዲብለ ሙዘክራት ለበዝሐው ቅያደት በራ ቶም ለዐለው። ወብደሊል ከማን እኖ ጀብሀት ተሕሪር ሰነት 81 ለተአቴ ዐብደለ እድሪስ በረ ዐለ። ተፈደል ወደ። ላ፣ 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 ዓድል፣ ላ፣ ደ ከላም ገለጥ፣ ከላም ገለጥ። አነ ጀብሀት ዐልኮ፣ ሙዓልም ናይ ሉቀ ዐረብየ እንደ አነ ጌስኮ፣ ወምን ትግርኛ ዲብ ዐረቢ እግል እተርጅም በህልኮ፣ ነብረ ዐቤት ልቡል ዐለ ክቱብ፣ ያኒ፣ ነብረ ዐቤት እሊ ንሕነ እብ ዐረቢ ምን ልቡሉ መስለከ? ተርቢየ ልወጠንየ ልቡሉ። ታሪክ ናይ ዐድካ ገሌ አጅዛእ ዐለ ሌከ፣ እግለ ኤለመንተሪ፣ እግለ እብትዳኢ፣ እግለ ናይ ተዕሊም ለሰልፍ ዲቡ ለስስ ሰነት እግሉ ጋብእ ዐለ ስስ ክታብ። አነ እሊ እግል እተርጅም፣ ቀደምዬ ለዐለ እዛ አሜሪካ ህለ፣ እሊ ማዕሌሽ፣ አነ ስሜቱ እሊ በደም፣ ላኪን መለህየቱ ወዐዱ ናይ እትሓድ ጠለበት ዐለ። አነ ዶል አቴኮ ቅያደት ጀብሀ 41 ቶም ያ ዓድል። 41 አነ ኦሮ ኦሮ አምሮም። كل القيادات كانت في الميدان. ፍስሃዬ كان موجود في الميدان. من اسمه ግርማይ ቀሺ كان موجود في الميدان. ኢብራሂም መሐመድ ዐሊ ዕምሩ ምን በር ሱዳን ፈግረ አጀኒቱ ውሲቱ ግራሁ እንደ ሐድገ እንደ አትቃበለ ዲብ ምድር ግሰይ ዐለ። ሜዳን ካኑ። ዐምልና የሕየ ጃብር ወፈየ ምስሉ ዐለ፣ ዳዕዶ ቅያደ ምስሉ እንደ ሀላቱ ለዘበጠ ወዲብ ትቀተለ። የሕየ ጃብር ሰነት ከም አስተሽሀደ? ንሃየት ስቲናት፣ 70፣ صح? 70፣ 70። 70፣ 70። لا፣ أستغفر الله، أستغفر الله، 72፣ 72። أيوة، ثورة 72። بعزت ዐለት። فترة ما بعد 75 እለ ፈትረት እለ ቅያዳት ዐስከርየ ለእቱ ፈግር ዐለው ሱዳን፣ ያኒ፣ ወብታሊ ላ፣ እለ ዓዲ፣ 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 ዓዲ። ዓዲ እብራሂም ዓፈ እንደ ፈግረ 6 ሽሁር ዋዲቱ በረ። ቀደም ለሞቱ። ፈሀምካኒ? ለኢፈግረው ምነ ሜዳን መሰለን ኒበል፣ እግል ሕማም ፈግረው፣ እግል ደወ ፈግረው፣ ዑቅበ አብርሃ ምን ገብእ፣ ወለ ጴጥሮስ ምን ገብእ፣ ወለ ሳልሕ ሕሩይ ምን ገብእ፣ ገሌ ምሽ ለቅያዳት ናይለ ጄሽ ጀብሀ ሸዕብየ አክተር። እሎም ከማን ሬከ ከረ ሓምድ ትምሳሕ ዲመ ዲብ ሜዳን ዐለው። እቱ ለከልፍየት ናዮም ወለአሳስ ናዮም ለመዐስከር ናዮም፣ ከሰለ ጀላብ ዐለት ወተዋሱል እጅትማዒ ዳኢመን ሀለ ምን በዲሮመ ወለ ጀብሀት እንዴ ገይሰቶም ከሰለ መዲነቶም ተ ከረ ዐብደለ እድሪስ ወኩሉ አዳም ኤረትርየ ለመጽእ፣ ምን እትጃህ ሰምሀር ወሳሕል ለመጽእ በርሱዳን ቱ መዐስከሩ። ምን እትጃህ ከረን ወበርካታት ወጋሽ ለመጽእ መዐስከሩ ከሰላቱ። ጠቢዒ ሸባብ እንተ ህለው ዛቱ ለንዳል እግል ለአብትድ እንተ ህለው ምን አስመረ ለፈግረው ከረ ጣህር ባዱሪ ከሰለ ዲብ ዐለው። ያኒ ለማ ገሪብ፣ እለ ገሪብ ኢኮን። ክፍለ ገራጅ ናይ ጀብሀ ሸዕብየ ብካምለ ዲብ ሰዋክን ዐለ። እሽ ረአይክ? እሊ ኢኮን፣ እሊ ሕጀጅ ሳክት እግል አዳም አታክ እግል ልውደ ለለሐዜ፣ እግለ ጀብሀት እግል አድዕፎ ለሐዙ፣ ምነ አሽያእ ጀብሀት ለቀለጥ ወድዩ ለዐለት፣ እግል አትባዝሖ እንደ ቤለው፣ እግል አትራብሑ እንደ ቤለው፣ እኒኮን ቅያደት አነ እብለከ ህሌኮ፣ ሐቆ 75 ኩሎም ሜዳን ዐለው፣ አነ አምሮም እብለከ ህሌኮ፣ 41 ሸክስ ገይሰው ወለአቱ መጽኦ። ነዓም፣ ሱርየ ጌሰው፣ ከረ ወልደ ዳዊት ተመስገን ሱርየ ጌሰው፣ ዐሸን እሊ እግል ልድረሶ ለሚሊተሪ አካደሚክ፣ ህቱ ወትምሳሖ ገብራይ ተወልደ ሱርየ ጌሰው። ያኒ ሰነ ወለ ገሪበ ሰነ ዲበ ደውረ ዑልያ ለትለዐለ ለምትብሉ ለናይ ሚሊተሪ ሳይንስ እግል ልድረሶ ዲበ ዐለው። ለማ መዕና ለቅያደ ኩለ በረ ዐለት። ማ ሽቁል ሽቁል ቱ። አሰያስ በዕድ መራት ዲብ ሶማል ከም ቀይብ ዐለ። እብ ራድዮ ወእብ ተለፎን ወእብ ላስልኪ። ኩሉ ልትራከብ ዐለ ምስለ ቅያዳት፣ ያኒ፣ ማ የማነ ገብረ ክርስቶስ ምስልኩም ሀለ፣ ያኒ፣ መካን ያሕኪ ለከ ሚ ገብእ ዐለ ዲብ በዕድ። እሊ መሳለት ለቅያደት ተሐለለት። አወል ማ ወሕደ ስላስየ ዲብ ሮተ ገብአት እለ ወሙእተመር ዐንሰበ ሰበው፣ አሰያስ ወረመዳን ወዐማሮ ወዐብደለ እድሪስ ወአሕመድ አሕመድ ዐብዱ ወመን ወመን ወእብራሂም ሳፊ፣ እሎም ኩሎም ቅያደት ለሐው ገብአው። እግልሚ ገብአ እሊ? ለጅኑድ ጀላብ ረፍድ ዐለት። ሐረከት አልእስላሕ ካን የቁዱነ ሰይድ ዐብደልቃድር ረመዳን ወሰይድ ባሽሜል ወክዳነ ክፍሉ፣ ኩለ ለጠለባት ዲብ ምግብ ላኪን ህሌት ለፍትነት አዛነ ይብልኒ እግልሚ ወመንቱ ክደ ቀሪም፣ ላኪን አነ እምር ብዙሕ እደይ አተ፣ ብዙሕ እደይ አተ ዲብ ምግብ ኢትዮጵያ እቴት መሐስለ እለ ጅኑድ እሎም ላኪን ሜዳን ሐቆተው ከረ ሸሂድ ዐብደልቃድር ረመዳን ወዐብደለ ስሌማን ሐቆ ከሰላታት ይአቅበለውኒ። ከም ካነ ህቶም ቅያደት ኢበጽሐውኒ፣ ላኪን ለተቅይር ሀምጸዉ ወቀየረው ከማን። አዜ እሊ እንደ ገብእ ወሐቆ አጊድ ናይ አዶብሐ፣ ሙእተመር ናይ አዶብሐ እንደ ገብአ 38 እናስ እንደ ሐረው ቅያደት ሐቆ ወደዎም፣ ሚ ተ እንተ እግልከ ልሰዕ ተቅይር ኢሐስላን ለትብል። እሽወ ቅያደት እንተ እግል፣ እሽወ ቅያደት ለጅወ ግት ተትሐዜ። ወልደአብ ወልደማርያም እብራሂም ሱልጣን ቱ እግል እተው ለትሐዝዮም። ቅያደትከ ምስልከ ህሌ። አነ እብለከ ህሌኩ ምን 76 አመርክወ ጀብሀት እስክ ማ ሱዳን አስተለመት ቅያደተ ካነት መውጁደ ፊ ዳክል። ቱቲ ኢጣልየ ጌሰ፣ እብ ሽቁል ጌሰ፣ መውጁድ ዳይም ምን አምዕል ለለጅነ መርከዝየ እንደ ገብአ ሜዳን ላተ ሰነት 68 ናይለ ሸዐብ ለላጅኢን ሱዳን ለነብር ህቱ እብራሂም አሕመድ ዐሊ ሐቆሀ ዲበ እሊ ዐለውኒ። ህቱ ሀደ ነዐም ወእሴቱ ዲብ ከሰለ ዐለት ወለቤቱ ዛት እንዴ ኢለሀዴ ዲብ ከሰለ ዐለ። ኩለ ጅኑድ ሰክብ ዲብ ዐለት ቤቱ ያኒ። ህቱ ላኪን ሜዳን እት ቤቱ እንደ መጸነ ምስል ሐዉ ንሕነ ለስናትነ ዲበ ተሐት ጠለበት ለዐለው ማ ኩነ ሹፉ። እለ ሕጀት እለ በጥላነ። ባጥላ። ዛቱ ሌከ ሌከ ግላ ዳንኮኔል ግላ አምሪኪ ምን ድምን አልቀዳያ አልአሳስየ እላተ ቤለዩ። እግል ድረዕ። ላኪን ድማ አትሐለት መዕ እሊ ገበት፣ ያኒ፣ ሐቆ ወሕደ ሱላስየ ናይ ሐቆ ወሕደ ሱላስየ ሐረከት አልእስላሕ ሐቆ ዘሀረት ወልወሕደ ሱላስየ ሐቆሁ ቅያደት፣ خلاص። ያኒ፣ አይወ። التزمت بالميدان፣ ያኒ። አነ ማ እሰአል ዳይመን ሀይለ ድረዕ ማ ዐለት ምሽክለቱ። እቱ ዛት እሊ ሐድረዩ፣ ማ እሊ እንዴ ለሐድር 67 ሸህር 7 እዴሁ ሰለመት ስነ፣ መሰለን፣ ከምሳል እግል ኢበለከ። ለአዳም ለሳብታም ለዐለው ከረ አሰያስ ቶም ወአሰያስ ዛቱ መተ ቅያደት ገብአ፣ ወቅያደት ዲብ ምስልሆም ገብአት ጅወ። ለሰብ ለስይጡር ለዐለ ወማል ለዐለ እግሉ ክነ በረ ዐለ ምን ትብል ዐለ ረእሶም ሰብ ወክደ ነዓም። ላኪን ሐቆሁ ዋሰለ፣ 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 ወይ ለሙዕተመር ናይ ዶብሐ መጠ ዲብ ሳሕል ወቅያደት 38 ገበት። አወል ማ ተቀንጸት ሬካን ተሓረበዎም ወሰበ አላህ የርሐሙ፣ ያኒ ክም ሰጀነው ወደዮም እግል ዐብደልአዚዝ ተስፋይ ተክለ ወመሐመድ አሕመድ ዐብዱ ዲብ ሱርያ ወጣረዘው ወሞደው ወሐቴ ሐገውን። እለ ቅያዳት ለበረ ሀላ ማ ይመስልና። ሐቆ ኤረትርዪን ገብአው ቅያዳት እግል ልግበው ሜዳን ለአተው ምስልነ ትበህል። አዜ እድሪስ ሐመድ አደም ምን አቁርደት ወምን አስመረ ፋግር ለኢለአምር፣ ሐቆሀ አልቃሂረ ሜዳን አተው ወካን መውጁድ ፊ ልሜዳን። ሐቆሀ ብራሐ ከጥወ ከጥወ፣ ከጥወ ከጥወ ዛቱ እድሪስ ከረ ለንዳል ዋጅቡ ወዳ፣ ወለፈትረት ለህቱ እግል ልሽቀ ዲበ ለቀድር አንተሄት። ዐለ ክደ እናስ እሊ መዕናሀ እብ ኩሉ ሸረፍ ኩሉ አደብ እሊሁ ነስአ ወትገሰ እግሉ ዲበ ምድር ለዲበ ዐለ አልቃሂረ። ላኪን ቅያዳት ታኒ 41 አነ አዕርፍም ዋሕድ ዋሕድ ብልአስማእ ሙምክን አቅረኦም ሌ። ኩሎም እለ ሜዳን ዐለው። ደ ሑጀ ባጥለ፣ ሑጀ ባጥለ አበደን። ተማም። ኮይስ፣ ኡስታዝነ ወድ አልከሊፈ፣ ንሕነ ዳይመን ዲብለ ሙናሰበት ስብተምበር ተ ለህሌት፣ ወስብተምበር ህዬ ለመሻክል ለአምጽአት ግነ ንሕነ በዕድ ዲበ ዳክለ ሰውረት ለዐለት እሊ ዲባቱ ለእግላቱ ለንሐልል ህሌነ። ወምን ድምነ ለአክጣአት ቤና፣ ያኒ ለአዳም ለልብሉቱ ዳይመን ዲብ እሊ ለሸዐብ ለልብሉቱ እንደ አትማረረ ለተሃገ ዲብ ለነ እትየት ናይ ጀብሀት ተሕሪር ዲብ ሱዳን፣ القشة التي قصمت ظهر البعير ክመ ልትበህል፣ ክምሰልሀ ገብአት እግለ ሙጅተማዕ ለፈሕ ለአበለቱ ፈርትክ ለወዴቱ፣ ካሰተን ለሙጅተማዕ ናይ ሙንከፈዳት፣ ድኹል ጀብሀት ተሕሪር ዲብ ሱዳን ተ። ለእኒ እሊ ተንዚም እሊ ወዐለ ሜዳን ለመዓደለት ሙተዋዝነ ወጸንሐት ዐለት። አወል መ ጀብሀት ተሕሪር አቴት ለመዓደለት እትጃህ ኦሮቡ ወጥቀት፣ ወከላስ ለአዳም አማም አልአምር አልዋቅዕ ገብአ። ሐታ ምን ጀብሀት ተሕሪርመ እንዴ ፈግረው ከምን ጀዲድ ለአልተሐቀው፣ ዲብ ጀብሀት ሸዕብየት ለአልተሐቀው ብዙሓም ሙቃትሊን ህለው፣ ዐደድ ብልአላፍ ቶም ዲብ ጀብሀት ሸዕብየት ለዋሰለው ምን 81 ወሐር። እዘን ንሕነ ለእንብለ ለነ መዓለጃት ተ፣ ለምሽክለትነ ሚ ተ? ንሕነ ተውሲፍ ቱ አው ኮን እንወስፎ ለነ፣ ያኒ ለሓለትነ ምሽክለትነ ሚ ተ? ዲብ ለሓለት እለ ለአብጸሐተነ፣ ስብተምበር አስተብዴነ ወሕርየት መጸት ሐቆ 30 ሰነት ወምን ጀዲድ 30 ሰነት ከማን ዲብ ሓለት እኪት ወደቅነ። ፈእሊ ዲብ እሊ ተቅይም ለነ፣ ሕነ ተቅይም ቱ ዲብ እሊ ታግለ ነዓልጀ ለነ ለሓለት። ፈእዘን ዲብ እሊ ተቅይም እሊ ህዬ፣ ጠይብ፣ ንዛም ናይ ሸዕብየት አልአን ሀለ አምር ዋቅዕ ቱ። ወቀደሙ ህዬ ንዛም ናይ ደርጊ ወንዛም ናይ ሀይለ ስላሴ ዐለ። ዲብ እለን ፈትረቴን እለን እስኪ ተቅይም ለናይከ ሚ ቱ? ለፈርግ ቤነ አንዝመት ናይ ኢትዮጵያ፣ ኤሪትርያ ለተሐክም ለዐለት ወአንዝመት ወንዛም ናይ ጀብሀት ሸዕብየት ለኑ እምበል ንዛም ጀብሀት ሸዕብየት ንዛም ብዕድ የለን። እሊ እስኪ ለፈርግ ለናዮም ዲብለ ረአይከ እግል እስማዕ ወድ አልከሊፈ። አነ በመስለኒ ርኢከ እለ መንጠቀት ሐበሸ ኩለ ወለ ሱዳን እንደ ወሰከ ወለ ኩሉ ለአዳም ኦሮ ሸዐብ ቱ ወኦሮ ዐድ መስል ያኒ። ፈምካነ ዲብ ሕድ ቀርብ ካብ እነ አዳም ለብዕድ። ላኪን ዝያደ ህዬነ ንሕና ምስል አምሐረ ልግበእ፣ ምስል ትግራይ ልግበእ፣ ምስል ኦሮሞ ልግበእ፣ ለሐበሸ ኩላ ሕናመ ብነ ዲቦም ያኒ። ፈምካኒ? ታሪክ ሊሪም ልውሐድ ምስል ኩሎም ገሌታይነ ብነ። መሰለን፣ ዐድከ፣ ያኒ ወጅዙእ ሙሂም ምን ሸዐብ ኤሪትርያ አስሉ ምን ሰቆጣ ቱ፣ አው አስሉ ምን ጎንደር ቱ፣ አው አስሉ ምን ታምቤን ቱ። ረዪም እንዴ ገይስ አክተር ሸዐብ ኤሪትሪ ወዐዱ ለፈቴ ብሌን፣ መሰለን፣ ኦሮ ምኖም ቱ፣ ያኒ ምነ ቀባይልነ ለዐባይት እሎም ለአሳስ ናዮም ምን ኢትዮጵያ ማጽአት። አስክ ብዕዳም ህለው ከማን፣ ላኪን ሚ ቱ ለህግየ ዲብ ብዕድ እግል ኢልትነሰእ ወፈህም እኩይ እግል ኢልትፈህም፣ ክእነ ለሐድጉ። ላኪን ንሕነ ዛትና ምን ጅወ ኢትዮጵያ ብዙሕ ብነ፣ ያኒ ምነ ሸዐብነ ለኤሪትሪ፣ አልህውየ ለኤሪትርየ አው ለመን አነ፣ መን አነ ለተአተብል እሊ፣ ኩሉ ማ 200 300 ግረ አቅበልከ፣ ብዕድ እለ ዐለ እግልነ ንሕነ ለተክዊን ናይነ፣ አው ከማን ለህውየት ናይነ ብዕደት ዐለት። አስገደ ዮም ህውየቶም ትግርኛ ዐለት፣ ዮም ትግሬ ቶም። ፈምካነ ትግሬ ቶም ካልስ ሰቃፍየን ወነፍስየን ወዲንየን ወኩል ሓጀ። ፈምካነ? ፈእለ እበ ለሸዐብ ኦሮ ሸዐብ ቱ፣ ላኪን ሚ ቱ ሕነ፣ ዲብ ኢትዮጵያ ዘ ሰይጠረት አልከኒሰ አልመሲሕየ ጀላብ ዐለት ወናይ ተውሀዶ፣ አይ እንሳን ተውሀዶ፣ ሕነ ሕደግ ንሕነ ኤሪትርይን አስክ እግል ውላድ አብ አስልይን ለገበው አሮሞ ዲብ ሐበሻ አው ዲብ ኢትዮጵያ አካን ይዐለት እግሎም፣ ጁንዲ ትረክብ ምኖም ለሕደግ ወዚር እግል ትርከብ ወለ እንሳን መስኡል። እለ ጀላብ ገብአት ቤለው ኤሪትርይን፣ ንሕና ግን ለልግድ ንውዴ ኢንቀድር። እለ ዲበ ንጨፍለቅ ዐልነ ምስል ኢትዮጵያ ጠብዓን። ማፊ ሸክ። ላኪን ሙቃረነት ዶል ወዴ። አነ ዲበ እሊ ለአስተቅርብ ዲበ ዓድል። መሰለን መሐመድ ዐሊ መለኪ ምን ሙአሰሲን ጀብሀት ተሕሪር ኤሪትርያ። አመርካኒ፣ አይወ። መልህዩ ዲብ ሐረከት ምስሉ ለዐለ መዋእል መብራህቱ፣ يدافع عنه أمام محكمة إثيوبية يقودها إنسان أمحراي سنة 62. ወተለ ዑቅቢት ابن عمه፣ ያኒ ገሪቡ፣ ገሪቡ ዶል እብል ግልከ ገሪብካቱ፣ ግሌ ገሪቤት ሑናት ኤሪትሪት፣ ያኒ ተለ ዑቅቢት። يطارد الشرفاء مكان ما هم موجودين። አምር ሌከ ወለትሓብዖ ወለሀርቦ፣ ለሀርቦ ምኑ። መሐመድ ዐሊ መለኪን ገጹ እግል ኢልርአ እግል ተለ ዑቅቢት ወቱ ቤለ፣ حي أو ميت تجيبوه لي እንደ ልብል፣ እሊ ኩሉ አዳም ጅወ ዐድ ዐለ፣ ያኒ ኢፈርህኒ። ኢፈርህኒ። ወመሓሚ ክም መዋእል መብራህቱ ለመን ይዳፍዕ ዐን አደም መሐመድ ዐሊ መለኪን ዲብ ጅወ ዐዱ ከቃኑን፣ እብ ቃኑን ዳፍዕ ምነ። ወአምካን ኤሪትሪ እንደ ይገብእ ለጀሪመት ለእግለ ወደ ዛቱ ሚዳ። شوف، نظام هيلا سلاسي كان يسمح بده. እሊ መሕሙድ መሐመድ እድሪስ ክዳን፣ መሕሙድ መሐመድ እድሪስ ክዳን፣ أنا بالمناسبة عن تجربته نصف كتاب كتبكو፣ ዘ ክታቢ آخر፣ አነ ንኡሽ እንተ ህሌኮ ለርኤኮ ተጅርበተ። ዲበ ለመሓሚ ናይ መሐመድ ዑመር ቃዲ ዐለ። መሐመድ ዑመር ቃዲ ሙተሀም ምን ኢትዮጵያ፣ ወእሊ ኩሉ ሳዓት እንተ ባጥል ቀደም መሕከመት ጅነ ንኡሽ ቱ፣ እዕዳም እግል ተህብዉ ማይ ሐቀ ሌኩም። ለጅነ ለጀሪመት እንደ ወደ ተሐት 18 ጀላብ ዐለ ልብል ደ ሕኩም ኢትዮጵ። ዮም አነ ቡኒ ዲብ ኤሪትርያ ሙሽ እንተ እግል መሕከመት እግል ትትቀደም። ያኒ ምዶል ዲብ መሕከመት አቅረበው እግል ቢትወደድ አብርሃ። ቢትወደድ አብርሃ واحد من الناس اللي بنوا الجبهة الشعبية. كلهم عشرات الآلاف، يعني آلاف، أيوة. من 10,000 ولفوق، يعني دي محكمة لأقارب አለቦምኒ። አለቡኒ፣ አለቡኒ። ቢትወደድ አብርሃ ምን ስጅን እንደ አፍገረው፣ አነ እመ አቴኮ ወእግልሚ ፈግር ህሌኮ እንደ ቤላ ጀላብ ሰአላ፣ ስብሐት ኤፍሬም እንደ ነደው ዲቡ፣ خلاص ፍገር መሕከመት ህሌት እግልከ እንደ ቤሎ፣ ሐተ መረት ዮም መሕከመት መጸ። ላኪን ቤለዮም መሕከመት ክነ ኢገብኢን፣ አነ ምን ለዐልኩም አነ ዲብ ምስተወ፣ አነ ሐቆ ኮሎኔል እገብእ፣ እግል ለሓክመኒ ጀነራል እግል ልግበእ በቀለሲ፣ ሚ ገብአኩም ለተርቲብ ናይ ጀብሀ ሸዕብየ ወትረሰዕኩም ቤ። ምትገብእ ሌት ለዐድ ቤለም ስጅን በልሰው። ፈአስለን ክእነ ንዛም ናይ አሳያስ ዲብ ኤሪትርያ አነ ይብልኒ፣ ኩለና ሚ ንብል ዘመን ጥልያን አዳም ለትሓጀጅ ዐለ፣ ልትሃገ ዐለ። መሰለን ሓምድ መላጼ ወከንቴባይ ናይ አስገደ ዶል በአሰው ወለ ምሽክለት ሐስለት ዳኢመን ጥልያን ሻብሮ ዐለው። ወመሓክም ገብአት እግል ሓምድ መላጼ ዐደት መራት ወቱ ዲብ ዐዲ ካለ ስጅን እንዳለው ምነ ናኩረ ዲበ ሰጀና ወኢላ አክሪ። ምበህለቼቱ አይ ምሽክለት ዳኢመን ጋብ ለልነቃሽ መቃረነት ይህሌት፣ መቃረነት ይህሌት፣ መቃረነት ይህሌት፣ ያኒ ፍንጌ ክልኢቶም። እሎም ውላድነ እንደ ህለው፣ ለዝሉም ለናዮም ዝያደት ምን ደርጊ ወዝያደት ምን ሀይለ ስላሴ ወዝያደት ምን ጥልያን ገብአ። ናም። ተማም። እስከ እዘ ምነ መውዱዕ ሽወያ ፍግር እግል ኒበል ዲበ አክትበትከ ወለ እግል ንምጸእ፣ አክትበት ሐዲስ ካትብ ዐልከ ዲብለ አክር ሱኣልና ወእንሻለ ይምክን ትሕጭር እግል ነአብላቱ። ናም። ክትበትከ እዘ ለከተብከ ዲብ ሙቃትሊን ከተብከ ዲብ ቃርአሙ ይህሌና ንስከ እዘ ባጽሕነ ይህላኒ። ወዲብ ሙናድሊን ወቀደም ለካን ዲብ ሙክተጠፍ መሐመድ መራነት፣ ሼክ መሐመድ መራነት ካትብ ዐልከ። እስኪ ለደዓም ተቅይም፣ ለደዓም ለጀማሂር ከፎ ትድዕመከ ህሌት? እስኪ ሽወይ ሕናመ እግል ነአምር፣ እንዴ ወደ ከሊፈ ከፎ ለመዕነውያት ከፎ ህሌት? አይወ፣ አይወ፣ አይወ። ሐምደየ ትብጽሐከ ሳልሕ፣ ዐብደ ሳልሕ። ያነ ሰዋል ዲብ አካኑ ሀላ። አነ ዘ እንዴ አበዝሕ ዲብከ፣ ንሕና፣ አነ ተጅርበት ናዬ ተ፣ ያኒ፣ አነ ኖሼ ኖሽ እንዴ ህሌኮ፣ ምስልዬ ብዙሓም ሀለው። ምን ድምኖም ዶክቶር ጀላልዲን መሐመድ ሳልሕ ወረሳም ተሽኪል المعروف፣ መን ልበሉ ስሌማን ሐመድ በኺት። ግዋሬ ሕነ ጠብዓን ሰለስ አርበዕ ቤት ዲብ አይተዓብር ተሐተ ደብር። ያኒ፣ ቀደምነ ርኤነ ናስ ረሳስ ዘብጥ ወእላ ለሐካየት ለክታብ ሰሩ እለ ናስ ቱ። ሐቆ ሙቃበለት ናዩ ህሌት ዲቡ። ፈመ ሰሜኩ አነ፣ من التجارب الفدائية في الثورة الإريترية عملية أجيب محمود كدان نموذج ልብል። ነሙዘጅ ያኒ ኦሮ ምሳሌ፣ ክመ እብ ትግርኛ ልብሎ ምሳሌ ናይ፣ መሰል ናይ ለዐመል ፍዳኢ መሕሙድ ክዳን። አነ ኖሼ ጀላብ ሐቆ ኦሮ ናስ ሕሙም ቱ። ቅድወት። አየ ቅድወት ቱ። ነዓም ሰኒ ቅድወት ቱ። ናይሽ ዐነ ህቱመ ንኡሽ ዐለ፣ 18 ባጽሒ ዐላን። አነ ዶል ሰአለውኒ፣ እቤሎም፣ እዘ ናይ ጅነ ንኡሽ ተ፣ ለዘመን ለህይ ጅነ ንኡሽ ዐልኩ፣ ተቅሪብ ቤን 6 ወ7፣ ላኪን፣ ያኒ ለእናስ እሊ 16 ገለ በጽሕ ይመስለን። አስክ ዮም አነ ቀደሜ ልትረኤኒ ለእናስ እሊ እንደ ጸቡጥ እተ ቀደም ለቤትና፣ ወንሕነ ቁርአን እንገይስ ዐልነ አስቡሕ፣ ያኒ። ፈእላ ተ እግለ ከተብኮ፣ ምስለ ሄኒ ሙቃበለት ወዴኮ ምስሉ ተቅሪበን ማ ይቃርብ 50 ሰፍሐ ዐን ታሪኩ፣ ሚላዱ፣ ካምቦ ከረን ወለዳ፣ አዳም ብዙሕ ሐልሐል ውሉድ ቱ ልትበህል ዐለ፣ ወኢለ አክሬ፣ ወሐቆሀ ለአዳም ለዲብ አመረቱ፣ ዲብ ከረን ጅወ እንደ ህለው፣ ሐቆሀ ለአዳም ለዲብ ስጅን አለም በቀ ለገዩሱ ለዐለው፣ ህቱ ሸሂድ ሰይድ ሕሴን ወብዕዳም ወብዕዳም፣ መሐመድ ዑመር ሐቢብ፣ ማዕና መሐመድ ዑመር ሐቢብ ዐመልየት ግሉደ አታ ወዲብ አሱሳ፣ ዲብ እለ ምትብለ ናይ በኒሸንጉል ዲበ ትጸበጠ ህቱ ወዐንደ ልቡሉ መለዩ። ወክደ ያኒ ብዙሕ ለአዳም ለስጅን ለገይሰው እግል ረኡ እት ክዳን እግሎም ቃበልኮ ተቅሪበን፣ المناضل بشير إسحاق والمناضل الأستاذ مدير واحد مسؤولين قسم التعليم عيسى سيد حيوتي ወኢበለካ وعمر محمد نور كيكيا، دكتور الآن في واشنطن، مدرس في الجامعة። እሎም ኩሎም ለረአዉ እግል ክዳን፣ እሊ ኩሉ መቃበላት ወዴኮ ምስሎም። ወአኺረን ለዐመልያት ቀደም እለ ለሐስለ፣ ቀደም እለ ናይ መትብሉ ናይ መሕሙድ ክዳን ዲብ መዲነት ከረን። አነ አዜ ዲብ ብዕድ ልትሃገ ብዬ አሽያእ ብዬ ለሰምዐክወ ለሰጀልክወ። ላኪን አዜ እለ ለዛክረት ናየ ወለእግሉ ትዘከር ዲብ ከረን ጀላብ ዐላ፣ ዲበ መዲነት ለዲበ ትወለድኮ እተ ዐቤኮ ጀላብ ገብአ፣ ኩሉ ዳህሰስክዉ ጅዋለ መዲነት። በራለ መዲነት ለገብአ አክሉት። ላኪን አሰክ እዘ 50 ሓድሰት ጅዋለ መዲነት ለሐስለያ፣ አወል ዐመልየት አቡ ርጄላ ወዑመር እዛዝ ወሐመድ ሪስ ሓጅ ምን ዐዋቲ እንደ ትፋረገው፣ ያ ጀማዐ የለ ትፈርተኮ፣ ኢትዮጵያ ዐመልከ ስካብ ከልአተነ፣ ያኒ ዮም ሳወ ህለው ዲብ ሳወ ትገብ፣ ምኑ አብለ ገንደ ገይሶ ለዐርዎም እት ያኒ ዕርፍ ሰአነው። አስክ ማ ጀረሐ ጠብዓን ዐዋቲ ውብለ እሊ ሁባሁ አስክ መይት፣ ላኪን እንደ ኢመይት ያ ጀማዐ በገ ምን ውደ ንሕነ እትወዘዖ። እሊ ተውዜዕ ለወደዉ ዲቡ እሊ ሰለስ አርበዕ ነፈር አቡ ርጄለ ወአቡ ጥያር፣ አቡ ዑመር እዛዝ ወአሕመድ ሪስ ሓጅ ከረን አተው ዐመልየት ወደው፣ ወደው፣ ወደው ምነ እንደ አብተዴካ። አስክ አቡ ርጄለ ምነ ሐቆ በርከ ወጋሽ አቅበላት። ዶል አቅበላት አዋል ጄሽ ኢትዮጵያ። ኮይስ። ተማም ወደ ሐሊፈ። ሽወየ ሲለ መዕነውያት ለሸዐብነ ከፎ ለክትበት ዲቡ፣ ያኒ ለደዓም ናይለ ጀማሂር ከፎ ዐለ ምስልከ ክትበት ከሰኒ እንሻለ ገይስ ሀለ ወከፎ ያኒ الموضوع እግል ንትናወሉ ባነ። አይወ፣ ግሩም። ያኒ ወላሂ ተአምር ለአዳም ሐወል አምረካቱ፣ ያኒ አነ ናይ መራነት ዶል ከተብኮ ሰለስ ሰነት ያኒ አበ ገይስ ያኒ ለአዳም ዛበው ዛበው ያኒ ማ ይቃርብ 200 ለገብእ 300 ለገብእ ለኮሮና እንዴ ተአብተደ ጌሳ። ለባቂ ላኪን ለሐዝዉ ሬከ መጃኒ ወዘዕናሁ ንሕነ ዲብ ከረ ዲብ ጅወ ዐድ ልግባእ ወዲብ ሱዳን ልግባእ ክደ እምበል ሰላዲ ለገብአ እግል ለአምር ወእግል ለቀሰተ። እለ ዲብ መራነት ለሐስለት እግል ትትከረር አለባነ ዲብ ዮም ወለ ፈጅር ወለ ሐቆ ምን ሰነት። አዳም ምን ቤቱ ምስለ ጀኒቱ ዓይለቱ እንደ ሀላ፣ አነ ልምህም እለ ሸዐብየ፣ እለ ሸዐብ ኤሪትርያ ብስፈ ዓመ ቀርአዩ ወፈህመዩ፣ ወላኪን ዲበ ሱግ፣ ዲበ ዝበ ወክና እለ ኢትሰአል ምኑነ፣ ለአኑ ለወቅት እኩይ ዐለ ወምስሉ ከሮና መጸት። ወላኪን አግደር አቁል አነ ለእሊሁ ለዴኑ ፈደ ለክታብ፣ ያኒ ከላስ። ጀሚል ጅደን፣ ጀሚል። እንሻላ እግል ንዋስል እሊ መውዱዕ እሊ ወደ ከሊፈ፣ ዘመን ሽወየ ዳህሜና፣ አኺረ በስ ያኒ እቡ ጋጣዕኮከ ከሊመቲት ሰበት ሐዘ ምን ከሌኮ እብለ ሙናሰበት ናይ ሰብተምበር፣ ተህኒአት እግል ሸዐብ ኤሪትርያ። ደቂቀቴን ክል። መርሐባ ዓድል። ሓይስ ሸዐብ ኤሪትርያ ኩልከ፣ ሰላም ወመርሐባ ወመብሩክ፣ መብሩክ እግል ክልና፣ ያኒ ሰነት በኪተት ትግባእ፣ ሰነት 33 እግለ ሰውረትና ለሓምድ ዐብድሪሽ ዐዋተ አብተደየ። እንሻለ ለስኒን ለመጽእ ለሀላ እብ ሰላም ወእብ አማን እንዴ ተአከብነ እግል ነሕተፍል ጋነ ምን ገብእ እብለ ሙናሰበት እንሻለ ዲብ ዐድነ ትገብእ። አባይ ወዐዶ ኤሪትርያ ምነ ዐድ እንዴ ትነወከ፣ ዲብ ጅወ ዐድና፣ ዲብ ጅወ አስመረ፣ ጅወ ከረን፣ ጅወ ሐጋት፣ ጅወ ዐደርደት፣ ጅወ ሰገነይቲ፣ ጅወ ግንዳዕ ወዲብ ጅወ ዐዲ ቀየሕ ወጅወ መንደፈረ ወዐቢ ዐዲ ወዐረዘ ዲብ ኩሉ ዐዶታትና እግል ንውደያ፣ ተስፈ እንዴ ተስፋዬ መረ እሊ ዐቢቱ፣ እንሻለ ሰነት ትመጽእ ህሌት እብ ሰላም ወአማን ንትረኤ እብለኩም። شكرا جزيلا وإن شاء الله ደዓከ መቅቡለት ገብእ እንሻአላህ፣ ወረበና የጅዐሉ ፊ ሚዛን ሐሰናተክ ለክትበት እግሉ ከተብከ፣ ተዐብከ፣ እርሃቅ ወኩሉ ወመጃን ወዘዕከው። እንሻአላህ ረበና የጅዐሉ ፊ ሚዛን ሐሰናተክ ንብለካ። ሓይሳም መተንስየትና ካልኣይ ወናይ ደንጎበ ክፋል እትለ ኩሉ ሳመ ህሌና። ወሰላሙ ዐለይኩም ወረሕመቱላህ ወበረካቱ። ወዐለይኩም ሰላም ወረሕመቱላህ ተዓላ። ሳልሕ ወዮሐንስ፣ ሽኩረን እግልኩም። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እግል ዝያድ ርቡዕ ቀርን ሰዳይት እንዴ ትጋረፈ፣ እብ ለህበትና ዲብ ልብል ሸዐብ ወወጠን ለደመረ ቃእድ ሐሽም ሸዕብየት እትሊ ወቅት እሊ ምን ሩስያ ቃትል ልታከ ክም ህለ ተአመረ። ወዚር ካርጅየት ሩስያ ሰርጌይ ላቭሮቭ እብ ሰበትለ እለ መስአለት እለ ቀደም ክልኤ ሳምን እተ ሀበየ ሐብሬ፣ ሩስያ እቃሰት እግል ተሀበን ለቀረረት ኤረትርያ ለህሌት እተን ስስ ደውለት፣ ቅርት እለን ለህሌት እቃሰት እግል ልንሰአ ኩሉ መዳሊት ክም ተመ ወደሐ። ለኤረትርያ እብ ኩሉ መቃይስ ለደመረ አርወሐት መዋጥኒን እግል ለአድሕን ቃድር ለይሀላ፣ ድወል አፍሪቀ ለቀብብ ወዶል በዐል ምግብ እንዴ ገብአ ለለሐሜ ወብኡስ እግል ለአትዓሬ ቱ ለልብል ቃእድ ሐሽም ሸዕብየት፣ ሐቆ ዝያድ ርቡዕ ቀርን ግርፈ ወአደፋረሶት ሸልገት ራድኢት ምን ሩስያ እግል ልትከበት እሰእየት ነብር ሀላ። እዕትማድ እት ነፍስ ለሰመዩ ፊራረ ዋርሳይ ከአሎ ሸዐብ ወወጠን ለደመረ በርናምጁ፣ ሒለት ሸዐብ እብ ዓመት ወእብ ፍንቲት ሒለት ወምስተቅበል ሸባባት ለአጸልመተ፣ ክርሲ ሺመት ዛልም ለለዓርድ እግል ኢልምጸእ ክምቱ ሀደፉ፣ ለሐሽም መናበረት ሸዐብ እት ባሕ እንዴ ከረየ፣ ሸዐብ ኤረትርያ እግል ዝያድ 30 ሰነት ክብድት መንበረት እግል ለሓልፍ ክም ፈርደዩ ልትአመር። ሸዐብ ኤረትርያ እግል ዐስሮታት ሰነዋት ለልትበላዕ ወለልሰቴ እንዴ ሐግለ፣ ከደማት ዓፍየት፣ መዋሰላት፣ እትሳላት ወከህረበት ምኑ እንዴ ተሐረመ፣ እት ሐንቴላ ሕክም ዛልም ክብድት መንበረት እንዴ ለሓልፍ እግል ልንበር ክም ትፈረዳ ወእሊ አከይ አፍዓል እሊ፣ ምን አውለውያት ሲያሰት ሐሽም ሸዕብየት ዎሮት ክምቱ ልትአመር። ሸዕብ እብ ሕግላን እንዴ ትደመረ፣ ምን ዐማር ወተጠውር ዐለም ወመንጠቀት እንዴ ትፈንተ፣ ምን ተጠውር ተክኖሎጂ ወተቀድም ሲያሰት ለዲብ ዳክል ለነብር ሸዕብ ኤረትርያ ግረ ታርፍ ሀለ ሌጠ እንዴ ኢገብእ፣ ክብድት መንበረት እንዴ ለሓልፍ ለዲብ ዳክል ለሀላ ሕክም ዛልም እግል ልዋጅህ ቃድር ክም ይሀላ ልትአመር። ዲብ ቁርበት ለነብሮ ኤረትርዪን ደሪበት 2% እብ ምራዶም እት ኢኮን እብ ቀስብ ክምሰል ኢዳፍዖ፣ ዕዱ ዕላቃት ዓማ ስፋረት ሐሽም ሸዕብየት እት ስዌድ ሲራክ በህልቢ ሐበረ። ዕዱ ዕላቃት ዓማ ስፋረት ሐሽም ሸዕብየት ሲራክ በህልቢ፣ ሕኩመት ስዌድ ዲብ ዐዳም ሐሽም ሸዕብየት እብ ቀስብ ለጀምዐ ደሪበት 2% እግል ተአትካርም እት ሬድዮ ስዌድ ትግርኛ ሰኣል ክምሰል ቀርበ እቱ፣ ዲበ ሀበዩ ተውዴሕ፣ ደሪበት 2% እብ ምራድ ምን ኢገብእ፣ እብ ቀስብ ክም ኢኮን አዳህ ጸዐዳ ተሃጋ። ሕኩመት ስዌድ እት ዐዳ፣ ህተ ለኢተአምሩ ደራይብ እግል ልትጀመዕ ለሰሜሕ ቃኑን ክም አለባ፣ እሊ ቃኑን እሊ እንዴ ኬዳ ለገይስ ህዬ እጅራም ክም ተሐስቡ፣ ወእሊ ሸርሕ እሊ ምን ውቁላም ሰብ ስልጠት ስዌድ ልሰመዕ ሀለ ለልብል ሰኣል ክምሰል ቀርበ እቱ ሲራክ ተህሊቢ። እብ ሰበት እለ መስአለት እለ፣ አስክ እለ ርሳለት ረስምየት እስትፋረቶም ክምሰል ኢመጽአት እንዴ አሸረ፣ ለገብአ ልግበእ ኤረትሪ ደሪበት ይእዳፌዕ ቤለ ምን ገብእ ለቀስቡ ክም አለቡ እብ ተርጀገት በልሰ። 2% ደሪበት ቀስብ ለኢዳፍዐ ኤረትሪ፣ ምን ስፋረት ናይለ ሐሽም ልግበእ ወምን ዳክል ወጠን ለገብአት ትግበእ ክድመት እግል ልርከብ ክም ኢቀድር እሙር ዲብ እንቱ፣ እሊ ዕዱ ስፋረት ሐሽም ሸዕብየት ሲራክ በህልቢ ለደፍዕየት እብ ቀስብ ኢኮን ብህላላ። ድፍዐት ደሪበት ቀስብ እት ስዌድ ሌጠ እንዴ ኢገብእ፣ ዲብ ብዝሓት ድወል ቀርብ ምን ሕኩማት ናይለ ድወል ተሐድያት ሳድፈ ክም ሀላ፣ እብሊ ሐሽም ሸዕብየት ለዲብ ቁርበት ለነብሮ በደል ለዲቡ ህለው ድወል ደፍዖ፣ አስክ ኤረትርያ እንዴ ሐወለው እግል ልድፍዖ ክምሰል ቀስብ ቦም ልትሀደገ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።